မီးၶႂ်ႈႁၼ်ဝႃႈၼၼ်ႉၼႃႇ ဢၢႆႈမုၵ်ႉဢႃႈ ၶွင်မုၵ်ႉပၼ်ႁႂ်ႈၼေႃႈ ၶွင်မုၵ်ႉၵႃႈလႃႈ မုၵ်ႉဢဝ်လႆႈၼႆႉ။ ဢဝ်လူင်းတိၵ်းတွၵ်ႉဢႃႈ။ ก็ไม่กิน ไม่ถือเหล้าเรียบร้อย สิทธิพิเศษสำหรับลูกค้าใหม่ ส่งฟรี ซื้อสินค้าอะไรก็ส่งฟรี หากช็อปครั้งแรกกับ Shopee ဢေႃႈ။